መዝሙር 94። ንዑ ንትፈሣሕ በእግዚአብሔር ወንየብብ ለአምላክነ ወመድኃኒነ። ወንብጻሕ ቅድመ ገጹ በአሚን ወበመዝሙር ንየብብ ሎቱ። እስመ ዐቢይ ውእቱ እግዚአብሔር አምላክነ ወንጉሥ ዐቢይ ውእቱ ላዕለ ኵሉ አማልክት። እስመ ኢይገድፎሙ እግዚአብሔር ለሕዝቡ፣ እስመ ውስተ እዴሁ ኵሉ አጽናፈ ምድር። አድባር ነዋኃት ዚአሁ ውእቱ፣ እስመ እንቲአሁ ይእቲ ባሕር ወውእቱ ፈጠራ። ወለየብስኒ እደዊሁ ገብራ። ንዑ ንስግድ ወንግነይ ሎቱ ወንብኪ ቅድመ እግዚአብሔር ዘውእቱ ፈጠረነ፣ እስመ ውእቱ አምላክነ። ንሕነሰ ሕዝቡ ወአባግዐ መርዔቱ። ዮም አመ ሰማዕክሙ ቃሎ ኢታጽንዑ ልበክሙ። ከመ አመ አምረርዎ በገዳም ወከመ አመ አመከርዎ ዘአመከሩኒ አበዊክሙ። ፈተኑኒ ወርእዩ ምግባርየ። 40 ዓመተ ተቈጣዕክዋ ለይእቲ ትውልድ ወእቤ ዘልፈ ይስሕት ልቦሙ፣ እሙንቱሰ ኢያእመሩ ፍናውየ። ወከመ መሐልኩ በመዓትየ ከመ ኢይበውኡ ውስተ ዕረፍትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።